ໂອ້ ກາບທັກທາຍສະບາຍດີເດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດສູ່ຜູ້ສູ່ຄົນ. ຕອນນີ້ເຮົາມາຢູ່ທີ່ໃສອ້າຍ? ຢູ່ທີ່ສວນລຸມພິນີ. ສວນລຸມພິນີ ສວນປ່າ ມີຕົວເງິນຕົວທອງ ບ້ານເຮົາວ່າ ທຸກຄົນ. ໂອ້ ມັນເຂົ້າໃນທໍ່ແລ້ວ. ນີ້ໆ ເຫັນຫາງມັນ ໂອ້ ເຫັນຫາງ ທຸກຄົນເຫັນບໍ່? ນີ້ ປາດ ຄວາມໃຫຍ່ ນີ້ຫາງມັນຊື່ໆ. ໂອ້ໂຫ ເຂົ້າແລ້ວ ເຂົ້າໄປໃນພຸ້ນ. ເມື່ອກີ້ບໍ່ທັນເຫັນໂຕ. ປາດ ໃຫຍ່ແທ້. ໂອ້ໂຫ ຂະໜາດຝຣັ່ງຕ່າງຊາດກໍຍັງມາຖ່າຍມາເບິ່ງ. ໂອ້ ຍັງມີບໍ່? ດອກໄມ້ປ່າ ໂອ້ ງາມ. ມີແມວ ໂອ້ ໜ້າຮັກແທ້. ແມວບໍ່ມີເຈົ້າຂອງບໍ່ອ້າຍ? ແມ່ນ ແມວບໍ່ມີເຈົ້າຂອງ. ອ້າຍເພິ່ນວ່າແມວບໍ່ມີເຈົ້າຂອງ ແລ້ວມັນຄືອ້ວນແທ້? ເຂົາເອົາອາຫານໃຫ້ມັນ. ໂອ້ ທີ່ວ່າໃຜຈະຮັບໄປລ້ຽງກໍສາມາດລ້ຽງໄດ້. ອໍ ຖ້າຜູ້ໃດຢາກລ້ຽງກໍເອົາໄປລ້ຽງໄດ້ທຸກຄົນ. ພີ່ໂບໂທຫາເພື່ອນ. ປາດໂທ້ ຕຶກ ແລ້ວກໍມີຕຶກ ມີທຳມະຊາດ. ຢູ່ສວນມີຫ້ອງສະໝຸດ. ປາດ ເຂົາເຕັ້ນແອໂຣບິກ ເຂົາອອກກຳລັງກາຍ. ຄືວ່າຄລິບໜຶ່ງ 2000 ກໍຄູນເຂົ້າໄປ. ປ້າ ໃນເມືອງໄທ ປະເທດໄທ. ອ້າຍ ປ້າ ໂຕຫຍັງ? ອັນນີ້ເປັນຮູບ ເປັນຮູບປັ້ນ ຮູບປັ້ນຕົວເງິນຕົວທອງຫັ້ນເນາະ. ແມ່ນ. ອ້າຍ ນ້ອງສົງໄສອັນນີ້ ເຂົາມາເຕັ້ນ ຜູ້ໃດຢາກມາເຕັ້ນກໍມາເຕັ້ນໄດ້ບໍ່ບັດນີ້? ແມ່ນ. ອໍ ເຂົາຈະມີຄົນພາເຕັ້ນ ເຫັນບໍ່? ອໍ ເຕັ້ນແອໂຣບິກ ເຂົາຮຽກເຕັ້ນອອກກຳລັງກາຍ ທຸກວັນ ທຸກວັນເລີຍ. ວ້າ ມີທຸກວັນເລີຍ. ແມ່ນ. ຝຣັ່ງກໍເຕັ້ນໄດ້ ທຸກຄົນນະ. ອໍ ເຂົາກໍເຕັ້ນໄດ້ ຈະມີຄູພາເຕັ້ນນະ. ອໍ ມີຄູພາເຕັ້ນ. ເຂົາໄດ້ເງິນບໍ່ ແບບເຂົາມາເຕັ້ນ? ບໍ່ ຄູມາເຕັ້ນຟຣີ. ແມ່ນ. ໂອ້ ເມືອງໄທນີ້ມີດີຫຼາຍຢ່າງ. ຄລິບນີ້ກໍຄື ເປົ້າໝາຍຂອງພວກເຮົາກໍຄື ຢາກມາເບິ່ງຕົວເງິນຕົວທອງເນາະ. ອັນນີ້ເປັນຮູບປັ້ນຊື່ໆ ແລ້ວເຮົາຈະໄປເບິ່ງຂອງແທ້ຂອງຈິງຢູ່ ເບິ່ງຊິມີບໍ່? ເນາະ ເມື່ອກີ້ເຫັນຝຣັ່ງຖ່າຍຮູບ ນ້ອງກໍຢາກຖ່າຍກໍ ກົດອັນນີ້ເດີ. ອໍ ຂອບໃຈ. ປາດ ໄປເບິ່ງຂອງຈິງບາດນີ້. ອັນນີ້ຍັງເປັນຮູບປັ້ນ. ປາດ ປາຫຼາຍແທ້. ເຂົາບໍ່ໃຫ້ຈັບບໍ່? ບໍ່ ຈັບບໍ່ໄດ້ເດ້. ໂອ້ ປາດ ຕົວເງິນຕົວທອງນີ້ກໍເປັນສັດສະຫງວນເດ້. ປາດ ເປັນສັດ ເອີ້ນຫຍັງ ສັດ ໄທບ້ານເຮົາບໍ່ເຫຼືອ ນາຍເນາະ. ປາກໍຫຼາຍ. ປາດ ປາ ສັດສະຫງວນ ຕົວເງິນຕົວທອງ ແລ້ວກໍປາເຂົາປ່ອຍ. ນົກ ເມື່ອກີ້ນົກ ເອີ້ນວ່າອີກາ ກາດຳ. ເມື່ອກີ້ເຫັນຮ້ອງທາງພຸ້ນ. ມັນຊິມືດແລ້ວ ເຂົາບໍ່ອອກມາເລີຍ ຕົວເງິນຕົວທອງ. ຄລິບຕໍ່ໄປນະຄັບເນາະ ສຳລັບຄລິບນີ້ຂໍຕົວ ນີ້ເຫັນແລ້ວ ອ້າຍ ມາພີ້. ນີ້ໆ ເຫັນແລ້ວ. ອູ້ ອ້ວນເລີຍ. ປາດ ຈຳໝ່ຳ. ອັນນີ້ຕົວເງິນຕົວທອງ. ແມ່ນ. ເມື່ອກີ້ແຮງໃຫຍ່ກວ່ານີ້. ມັນມີຕົວໃຫຍ່ຕົວນ້ອຍລວມກັນ. ອໍ ພຸ້ນ ຢາກຖ່າຍຮູບນຳ. ພຸ້ນ ເຂົາເຫັນເຮົາເຂົ້າມາ. ໂອ້ Ayaw siya makaon. ເຂົາໃຫ້ກິນບໍ່? ເຂົາກໍຢາກເບິ່ງ ມີແຕ່ຄົນຢາກເບິ່ງ. ນີ້ແຫຼະ ຢາກໃຫ້ທຸກຄົນມາເບິ່ງນຳກັນ ຕົວເງິນຕົວທອງ ຢູ່ບ້ານເຮົາຄືແລນ. ຕົວແລ່ນ. ເຂົາໃຫ້ອາຫານເນາະ. ຕາມກົດ ອໍ ເຂົາກໍບໍ່ໄດ້ໃຫ້ອາຫານ. ໂອ້ ແຕ່ວ່າເຂົາໃຫ້ ເຂົາບໍ່ຮູ້ຕິ. ເຂົາບໍ່ຮູ້ ເພາະວ່າໃນເມື່ອເຂົາມີຂາຍອາຫານຢູ່ ທາງຫ້າງກໍ ອໍ ໄມ່ຮູ້ຈະທຳຍັງໄງ ເຂົາຊື້ມາ. ປ້າດ ຕາແພງແທ້ ອ້ວນໆ ຈ້ຳໝ່ຳເລີຍ. ຈັບໄດ້ບໍ່? ມັນກັດບໍ່? ໂອ້ ມີບໍ່? ບໍ່. ບໍ່ມີ. ເອ ຊິບໍ່ມີ. ປາດ ອ້າຍບໍ່ເຊື່ອນ້ອງ. ບໍ່ເຊື່ອ. ຄືມັນມີແຕ່ວ່ານ້ອຍ ສ່ວນນ້ອຍສຸດຈະໄດ້ເຫັນ ເພາະວ່າມັນມີອ້າຍ ແຕ່ວ່ານ້ອງບໍ່ເຄີຍເຫັນ ບໍ່ໄດ້ເຫັນ ແຕ່ສ່ວນໜ້ອຍສຸດ ແມ່ນມັນຕົວແລ່ນ ແຕ່ວ່າຕົວນີ້ແບບນີ້ບໍ່ມີ ຢູ່ບ້ານນ້ອງນະແທ້ໆ. ບໍ່ເຊື່ອໄປຖາມ. ມັນບໍ່ແມ່ນດອກ ຄືວ່າຕົງນີ້ ສະແດງວ່າມັນມີຢູ່. ບໍ່ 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 ມັນບໍ່ເຫຼືອ. ແມ່ນໆ ມັນບໍ່ເຫຼືອ ມັນບໍ່ເຫຼືອໃຫ້ເຮົາເຫັນ ມັນບໍ່ເຫຼືອໃຫ້ໃຫຍ່ປານນີ້ພຸ້ນ. ແມ່ນ ຫັ້ນແຫຼະ ນ້ອງຈຶ່ງວ່າມັນບໍ່ມີແລ້ວ. ເອີ ແມ່ນເຂົາຈັບກິນໝົດບໍ່? ໂອ້ຍ ຢ່າເວົ້າແນວນັ້ນ ເຮົາບໍ່ຢາກເວົ້າ ເພາະວ່າເຮົາກໍບໍ່ໄດ້ເຫັນເດ້. ຄວາມຈິງ ແມ່ນໆໆ ຄວາມຈິງອາດຊິມີ ແຕ່ວ່າມັນບໍ່ເຫຼືອແລ້ວ ບໍ່ເຫຼືອໃຫ້ເຮົາໄດ້ເຫັນ ໃຫ້ລູກຫຼານເຮົາໄດ້ເຫັນ. ປະເທດໄທເປັນສັດຫວງຫ້າມເດ້. ຍ້ອນວ່າເພິ່ນບໍ່ມີການອະນຸ ລັກ. ຕາແພງແທ້ ຟັງເຮົາ ໄປໆ ອັນນີ້ ຄຸ້ມຄອງເດ້. ມັນງຽງຫູຟັງເຮົາເດ້ ອ້າຍ ມັນງຽງຫູຟັງເຮົາ. ໂອ້ ບາງຄົນກໍເອີ້ນວ່າໂຕ ຂໍໂທດນະ ໂຕເຫ້ຍ ໂຕເງິນໂຕທອງ. ອໍ ປ່ຽນຊື່ເປັນວໍລະນຸດນະຮະ. ຢູ່ບ້ານເຮົາເຄີຍເຫັນແຕ່ ເຄີຍເຫັນແຕ່ຢູ່ໃນຮູບວ່າ ຢູ່ປະເທດລາວເຫັນນ້ອຍໆກວ່ານີ້ ເຂົາຈະເອີ້ນວ່າໂຕແລ່ນ. ໂຕແລ່ນ ແລ່ນ ຕົ້ນໄມ້ບໍ່? ແມ່ນ ແຕ່ນ້ອງກໍບໍ່ເຄີຍເຫັນຈັກເທື່ອແຫຼະ ເພາະວ່າມັນບໍ່ເຫຼືອໃຫ້ຄູອໍເຫັນແລ້ວ. ຈະເວົ້າວ່າໃຫ້ມັນໃຫຍ່ສ່ຳນີ້ ອັນນີ້ຄວາມໃຫຍ່ຈ້ຳໝ່ຳເລີຍ ຕາຮັກຕາແພງແທ້ເດ້ ໜ້າຮັກອະ. ຄົນໄທເຫັນຈະວິ່ງໜີນະ. ແທ້ບໍ່? ແມ່ນ. ງຽງຫູຟັງນ້ອງເວົ້າ. ເພາະວ່າຖ້າເມືອງໄທນີ້ຈັບບໍ່ໄດ້ ເອົາໄປໃສບໍ່ໄດ້ເດ້ ເອົາໄປລ້ຽງກໍບໍ່ໄດ້. ກັດຕິ ມັນກະໂດດບໍ່? ບໍ່ ບໍ່ກະໂດດເນາະ. ຖ້າບໍ່ກະໂດດ ອ້າຍຖ່າຍຮູບໃຫ້ນ້ອງແດ່. ເຫັນຢູ່ບໍ່ລະຄູ? ເຫັນບໍ່? ຊູມກໍໄດ້ອ້າຍ ຊູມ ຊູມ. ເຫັນຢູ່ ເຫັນຢູ່ນະ. ຊິກເນເຈີຂອງສວນລຸມພິນີ. ຄລິບນີ້ກໍຢາກໃຫ້ທຸກຄົນມາເຫັນນຳກັນ. ເພາະວ່າປົກກະຕິແລ້ວຝຣັ່ງຈະວິ່ງໃສ່ເລີຍນະ. ຄົນໄທເຫັນວິ່ງໜີ ຝຣັ່ງເຫັນວິ່ງເຂົ້າໃສ່. ແມ່ນ ຫຼືປະເທດເຂົາໄມ່ມີ. ເມື່ອກີ້ເຫັນຝຣັ່ງແລ່ນເຂົ້າໄປເບິ່ງ. ອ້າ ໄດ້ເຫັນແລ້ວດີໃຈລະ. ອູ້ ບໍ່ໜີເລີຍ ບໍ່ຢ້ານຄົນເນາະ. ເອົ້າ ຄືປະເທດໄທນະ ມັນຍັງຟັງ ສິ່ງທີ່ມີຊີວິດ ສັດຕ່າງໆເນີ້ຍ ເໝືອນສະໜິດສະໜົມກັບຄົນ ເພາະວ່າຄົນເຂົາໄມ່ທຳລາຍ. ອໍ ພວກລອງສັງເກດ ຖ້າຄົນທຳລາຍ ຄົນລັງແກເນີ້ຍ ສັດເຂົາເຫັນເຂົາຈະວິ່ງໜີນະ ແຕ່ນີ້ວິ່ງເຂົ້າໃສ່ຄົນນະ ກໍສະແດງວ່າເປັນມິດກັບຄົນ ຄົນກໍເຫັນແລ້ວກໍໄມ່ທຳລາຍ ເນາະ. ຄືອັນໂຕກະຮອກກໍຄືກັນເນາະອ້າຍເນາະ. ເຂົາບອກ ເຫັນຄົນທຳລາຍເຂົາ ເຂົາກໍຢູ່ໄດ້. ອໍ ເຫັນຄົນ ນ້ອງຄິດວ່ານ້ອງໄປລົມ ແບບໄປເວົ້າໃກ້ໆຫັ້ນນະ ຄິດວ່າຊິໜີ ບໍ່ໜີ ຍັງງຽງຫູຟັງເຮົາອີກ. ງຽງຫູຟັງພ້ອມ. ແມ່ນ ຫຼັບຕາແມັບໆໆ. ໂອ້ ເປັນຕາແພງ ຄືເປັນ ແມ່ນ ເປັນຕາແພງ ລະເປັນຕາຮັກ ເປັນຕາຮັກ ເປັນຕາແພງ ລະກະ ອຸ້ຍ ພຸ້ນ. ໂອ້ຍ ເສຍເລີຍ ຊູມ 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 ພຸ້ນ ທຸກຄົນ. ຖ້າມາຕອນກາງວັນນີ້ຈະເຫັນເຍອະກວ່ານີ້ເລີຍ. ປ້າ ໜ້າຮັກສູ ພຸ້ນ. ອູ້ ໜ້າຮັກແທ້ອ້າຍ. ຖ່າຍຮູບກ່ອນ. ຮະ? ໂອ້ ບໍ່ຢ້ານຄົນ. ເບິ່ງ ໂອ້ຍ ອັນນີ້ເຂົາເອີ້ນວ່ານົກຫຍັງ? ນົກອ່ຽງບໍ? ບໍ່ໄດ້ຢ້ານເຮົາເດ້ເນາະ ບໍ່ຢ້ານເຮົາເດ້. ແພງລະ. ຮະ? ທາງໃດອີກ ທາງໃດອີກ? ປາດ ຖ້າວ່າກາງເວັນນີ້ ເຂົາຈະອອກມາຕາກແດດຕາມນີ້ບໍ? ເອີ. ອໍ ໂອ້ ເປັນນາງແບບເລີຍລະ ເປັນນາຍແບບເລີຍລະ. ຢູ່ໃສ ຢູ່ໃສ? ໂອ້ ໂຫ ປາດ ພຸ້ນ ພຸ້ນ ເຫັນບໍ່ທຸກຄົນ? ໂອ້ ຕົວເງິນຕົວທອງນັ້ນເອງ. ຕົວເງິນຕົວທອງ ບ້ານເຮົາວ່າຕົວແລ່ນ ແຕ່ວ່າຕົວແລ່ນບ້ານເຮົາບໍ່ໃຫຍ່ແບບນີ້. ອັນນີ້ໃຫຍ່ ຢ່າວ່າແຕ່ຄູອໍຢາກເບິ່ງຫຍັງນີ້ ຂະໜາດຄົນຕ່າງປະເທດເນາະ ຄົນຕ່າງຊາດເຂົາຍັງຢາກເຫັນຢາກເບິ່ງ ເຂົາຍັງຖ່າຍຮູບ. ອູ້ ມັນບໍ່ຢ້ານຄົນ. ຄຳຕອບ ມັນບໍ່ຢ້ານຄົນເດ້ ມັນບໍ່ຢ້ານເຮົາ ເຂົ້າໃກ້ກໍໄດ້ເນາະ. ນີ້ມັນຍັງຟັງ ຍັງຫູຟັງເຮົາຊ້ຳ. ເອົ້າ ໄມ່ໜີ. ໂອ້ ໄມ່ກົວຄົນເລີຍ. So cute. So big. Yeah. ກົວເຂົ້າໄປຂ້າງໃນ ກົວ ໄດ້ບໍ່? ມັນບໍ່ກັດ ແນ່ໃຈ? ໄມ່ກັດ ແລ້ວກໍໄມ່ທຳຮ້າຍ. ໂອ້ ຫາງດ້ວຍນະ. Be careful. Yeah. 와, 악어 같지 않아요? 와, 저 꼬리가 대박이다. Are you from Japan? We're from South Korea. South Korea? ອໍ ເພິ່ນມາຈາກປະເທດເກົາຫຼີ ເພິ່ນຍັງມາເບິ່ງ ເພິ່ນຍັງມາຕະລຶງ. I'm from Laos. I'm from Laos. Nice to meet you. You know, Lao folk like Korean people. Korean, yeah. Yeah. Thank you. Have a nice trip. ເຂົາມາຈາກປະເທດອະໄລ ຄູອໍ? ຮະ? ເຂົາມາຈາກປະເທດອະໄລ? ເກົາຫຼີ. ມາຈາກເກົາຫຼີ. ໂດຍ. ເຂົາຊອບເຫຣີ? ແມ່ນ. ເມື່ອກີ້ລາວວ່າ ປາດ ບັກໃຫຍ່ວ່າຊັ້ນ. ຖ້າວ່າເປັນພາສາລາວ ປາດ ຕົວບັກໃຫຍ່ວ່າຊັ້ນ. ໂອ້ ຝຣັ່ງຕ່າງຊາດກໍຊື່ນຊອບ. ອັນນີ້ເກົາຫຼີເນາະ ເມື່ອກີ້ເນາະ. ແມ່ນ ເມື່ອກີ້ເປັນເກົາຫຼີ. ໜ້າຕາສວຍນະ ແຕ່ຊອບ. ເມືອງໜາວບໍ່ມີເດ້ ມີແຕ່ເມືອງຮ້ອນ. ເມື່ອກີ້ລາວບໍ່ກ້າເຂົ້າ ຄູອໍເຂົ້າມາ ແລ້ວກໍອາຍເຂົ້າມາ ແລ້ວລາວຈຶ່ງເຂົ້າມາເດ້. ຈຶ່ງກ້າເຂົ້າມາ. ແມ່ນ ພຸ້ນ. ໂອ້ ຫຍັງຫູຟັງເຮົາ ໄດ້ເຫັນເນາະທຸກຄົນ. ເປັນແນວໃດ? ຄອມເມັນມາ ຄອມເມັນມາ. ຜູ້ໃດຢາກເຫັນຕົວຈິງລະມາເດີ ນີ້ປະເທດໄທເດີ. ຢູ່ບ້ານເຮົາໜ້ອຍສຸດຈະໄດ້ເຫັນຂອງຈິງຂອງແທ້ ບໍ່ແມ່ນຢ່າງໄດ໋ນີ້. ເປັນຫຍັງຄືໜ້ອຍສຸດບໍ່ໄດ້ເຫັນ? ເອົ້າ ກໍມັນບໍ່ມີເດ້ອ້າຍ. ບໍ່ມີໃຫ້ເຫັນ. ມັນບໍ່ເຫຼືອໃຫ້ເຮົາເຫັນ. ບໍ່ເຫຼືອໃຫ້ເຮົາເຫັນ. ແມ່ນ ອັນນີ້ຂອງຈິງເດ້ ບໍ່ແມ່ນຂອງປອມ. ນັ້ນ ເຫັນບໍ່? ອາດຈະເຫຼືອນະຄູອໍ. ເຫັນບໍ່? ອາດຈະເຫຼືອໃຫ້ເຫັນນະ. ເຫຼືອຢູ່ໃສ? ຢູ່ບ້ານນ້ອງບໍ່ມີ. ບໍ່ເຫັນຮອດກະດູກ ບໍ່ເຫັນຮອດຮອຍ. ກະດູກກໍບໍ່ເຫຼືອ. ກະດູກກໍບໍ່ເຫຼືອ. ແມ່ນ. ໂອ້ ປາດ ອັນນີ້ຂອງແທ້ເດ້ ບໍ່ແມ່ນຢາງ ບໍ່ແມ່ນຫຸ່ນ ແລ້ວກໍບໍ່ແມ່ນເຂົາບໍ່ໄດ້ປັ້ນ. ຝຣັ່ງກໍຍັງຢາກເບິ່ງນີ້ ບໍ່ເຊື່ອເດີທຸກຄົນ. ເມື່ອກີ້ອັນສາວເກົາຫຼີວ່າ be careful ແບບລະວັງ ລາວຢ້ານ ລາວເຫັນເຮົາເຂົ້າແລ້ວ ລາວກໍເຂົ້າມານຳໄດ໋ ຄວາມລາວຢາກເຫັນນະ. ເຮົາບໍ່ໄດ້ຢ້ານ. ຖາມນ້ອງເຂົາໜ່ອຍວ່າປະເທດນ້ອງເຂົາມີໄໝ? ອໍ ອັນນີ້ ຖາມນ້ອງເຂົາໜ່ອຍ ປະເທດນ້ອງເຂົາມີໄໝ? Excuse me, your country have this? No, don't have. No, don't have? How do you think when you see it? Yeah, I see before, but in my country don't have. Oh. The first time I see, I feel it's really scary. Oh, are you scared? Now, no. Now? But the first time, yes. Oh, first time? The first time when I see, oh, this is a crocodile. Ah, no, it's not a crocodile. ລາວວ່າເຫັນບ້ານລາວບໍ່ມີ ແຕ່ເຫັນທຳອິດນີ້ລາວຢ້ານ ແຕ່ດຽວນີ້ບໍ່ຢ້ານແລ້ວ ເພາະວ່າເຫັນແລ້ວແບບເຮົາເຂົ້າໃກ້ກໍໄດ້ຫັ້ນນະ ລາວບໍ່ຢ້ານແລ້ວລາວວ່າ. Thank you. Bye. Thank you, bye. ນີ້ ທີ່ນີ້ລາວບໍ່ຢ້ານແລ້ວ. ນີ້ເຊື່ອບໍ່? ອັນນີ້ເປັນສັດລ້ຽງ ບໍ່ແມ່ນສັດປ່າ. ທີ່ບ້ານເຂົານັ້ນບໍ່? ແມ່ນ ສັດປ່າຢູ່ເມືອງໄທ ເຂົາບໍ່ຢ້ານຄົນ ແມ້ແຕ່ຝຣັ່ງຍັງມາອຶ້ງ. ລາວວ່າບ້ານເຂົາບໍ່ມີ ລາວເຫັນທຳອິດລາວຢ້ານ ແຕ່ດຽວນີ້ລາວບໍ່ຢ້ານແລ້ວ ລາວວ່າ ລາວເຫັນວ່າເຮົາເຂົ້າຫາສັດໄດ້ ແລ້ວສັດຫັ້ນບໍ່ຢ້ານເຮົາ ແລ້ວເຮົາກໍບໍ່ຢ້ານເຂົາ. ເບິ່ງດູ ອັນນີ້ບໍ່ແມ່ນຮູບປັ້ນໃດ໋ ຊິວ ເມື່ອກີ້ມັນງຽງຫູໃຫ້ເຮົາຟັງເດີ ໃຫ້ເຮົາຟັງເຮົານີ້. ໂອ້ ປະເທດລາວກັບປະເທດໄທເນາະ ຕິດກັນເນາະ ມັນກໍໜ້າຊິມີຫັ້ນນະ. ໄວ້ໃຫ້ເຮົາເບິ່ງ ໃຫ້ເຮົາເຫັນ ແຕ່ວ່າຢູ່ບ້ານຄູອໍບໍ່ເຫັນ ບໍ່ມີແທ້. ອັນນີ້ສະເພາະສວນລຸມພິນີເທົ່ານັ້ນນະ ທີ່ເປັນມິດກັບຜູ້ຄົນ. ຖ້າເກີດໄປເຫັນຢູ່ຕາມປ່າເນີ້ຍ ກໍຈະວິ່ງໜີຄົນເໝືອນກັນນະ. ອໍ ແບບວ່າເຂົາບໍ່ຄຸ້ນຊິນກັບຄົນ ຖ້າວ່າມີຄົນມາຢູ່ນຳຕະຫຼອດແບບນີ້ ເຂົາກໍອາດຈະບໍ່ວິ່ງໜີ. ອໍ ປາດ ນີ້ເຫັນແລ້ວທຸກຄົນ ຫຼັກຖານ. ໄດ້ຮູ້ຈັກຄວາມຮູ້ສຶກຂອງຝຣັ່ງນະວ່າ ແມ່ນ ຝຣັ່ງຄິດຍັງໄງເມື່ອໄດ້ເຫັນ. ແໝ ຂະໜາດຝຣັ່ງ ເກົາຫຼີ ຍີ່ປຸ່ນ ເມື່ອກີ້ຟັງສຽງບໍ່ ຄູອໍກໍເບິ່ງນີ້ເດ້ ແລ້ວກໍຟັງສຽງຄິດວ່າເປັນຄົນຍີ່ປຸ່ນ ພໍຖາມວ່າມາຈາກເກົາຫຼີ ເພິ່ນວ່າ ກໍຫຼຽວໄປເບິ່ງ ປາດ ໜ້າງາມໆ ຜູ້ສາວເກົາຫຼີ. ຜູ້ກ່ອນຝຣັ່ງກໍດີບໍ່? ອັນ ແມ່ນ ອັນຜູ້ກ່ອນ ຜູ້ສາວ ອັນເມື່ອກີ້ຜູ້ບ່າວຝຣັ່ງ ຜູ້ບ່າວຝຣັ່ງກໍວ່າ ຕອນທຳອິດຢ້ານ ຢູ່ບ້ານລາວບໍ່ມີເນາະ ຖ້າວ່າຜູ້ໃດ ໜ້າຈະເຂົ້າຢູ່ໃນສຽງໃນຄລິບ ຖ້າວ່າຜູ້ໃດຟັງໜ້າຈະເຂົ້າໃຈເນາະ ຈະແປໄດ້ຫັ້ນນະ ສິ່ງທີ່ຄວາມຮູ້ສຶກຂອງຝຣັ່ງທີ່ມີຕໍ່ສັດປ່າຢູ່ໃນເມືອງໄທ ຕອນທຳອິດຢ້ານ. ຈາກຕົວເງິນຕົວທອງ ຄົວເດ ໂດຍ ຝັ່ງນີ້ຈະມີ ຝັ່ງນີ້ມີຫຍັງ? ມີຫຍັງອີກ? ທາງໃດ? ຮະ? ອໍ ກ້ອງວົງຈອນປິດ. ບ້ານເຮົາມີບໍ່? ບໍ່ ບໍ່ມີ ບໍ່ມີອີກແລ້ວ. ມີແຕ່ມັນແບບບໍ່ມີແບບນີ້ນະ. ບ້ານເຮົາຕ້ອງ ສົມມຸດວ່າໂຈນຈັບ ນີ້ທຸກຄົນ ໂຈນປຸ້ນ ໂຈນຫຍັງ ຢ່າໄປຄິດວ່າຊິໄປຈັບຕົວເງິນຕົວທອງ ແລ້ວກໍສັດປ່າຢູ່ໃນສວນແບບນີ້ເດີທຸກຄົນ. ນີ້ເຫັນບໍ່? ເພິ່ນມີກ້ອງ. ແມ່ນໆ. ຢ່າໄປຄິດ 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 ຢ່າໄປຫວັງ ຢ່າໄປຄິດວ່າຕົວເອງຊິຈັບປາບໍ່ ຈັບສັດທີ່ຢູ່ໃນສວນບໍ່ ໄປແກງອ່ອມຢູ່ບ້ານຫັ້ນນະ ບໍ່ຕ້ອງຄິດເດັດຂາດ. ບ້ານເຮົານີ້ ຖ້າມີໂຈນຂະໂມຍ ທີ່ຕາມຍາກທີ່ສຸດກໍຄືຕາມຫາກ້ອງ ແມ່ນບໍ່? ໂດຍ. ຕາມໂຈນຕາມບໍ່ຍາກ ແຕ່ວ່າຕາມຫາກ້ອງນີ້ຕາມຍາກ. ໂດຍ. ໂອເຄ. ປ້າ ອ້າຍ ຄວາມຮູ້ສຶກກະຖາມພວກຂ້ອຍນີ້ ຄືວ່າ ຄວາມຮູ້ສຶກ ຈັ່ງໃດ ອ້າຍໆເນາະ ໜຸ່ມລາວ ໃນຖານະທີ່ໜຸ່ມລາວມາຢູ່ຝັ່ງໄທຫຼາຍປີ ມາເຫັນແບບນີ້ຫັ້ນນະ ຄວາມຮູ້ສຶກອ້າຍໆ ນ້ອງຢາກຮູ້ວ່າອ້າຍຮູ້ສຶກແນວໃດ? ກ່ອນອື່ນກໍຮູ້ສຶກວ່າປະເທດໄທ ຄົນໄທເນາະ ເຂົາເນັ້ນອະນຸລັກ ໄມ່ເນັ້ນທຳລາຍ. ເຂົາເນັ້ນອະນຸລັກ ໄມ່ເນັ້ນທຳລາຍ. ໂອ້ໂຫ ຄືສິ່ງທີ່ມີຊີວິດນະຄັບ ຖ້າປົກກະຕິແລ້ວຈະເຫັນຄົນຈະວິ່ງໜີ ເພາະວ່າກົວຄົນຈະທຳລາຍ. ອໍ ທຸກຄົນ ຈັບໄປທຳອະໄລກໍໄມ່ມີແລ້ວ ແຕ່ນີ້ເຮົາເຫັນຊັດເຈນເລີຍວ່າເຂົາຢູ່ຮ່ວມກັບຜູ້ຄົນໄດ້ນະຄັບ ເນັ້ນເຖິງປະເທດໄທນະຄັບ ໂອບອ້ອມອາລີນະ ສິ່ງທີ່ມີຊີວິດ ແມ້ກະທັ້ງໃຫ້ໂອກາດນະຄັບ ເພື່ອນມະນຸດຮ່ວມໂລກດ້ວຍກັນເນີ້ຍ ແລະ ກູກໍໄດ້ເຫັນແລ້ວວ່າຝຣັ່ງຕ່າງຊາດເຂົາກໍຊື່ນຊອບ ເຂົາຍັງຕະລຶງນະ ນະ ບອກຢູ່ນະ. ແມ່ນ. ເນາະ ສຳລັບຄລິບນີ້ຄືຈຸດ ວ້າ ປາໃຫຍ່ແທ້ ປາດ ປາຄວາມຫຼາຍ ຕົວເງິນຕົວທອງກໍແບບມານອນຢ່າງສະບາຍອົກສະບາຍໃຈເນາະ. ສຳລັບຄລິບນີ້ເນາະ ຂໍຂອບຄຸນຂອບໃຈພີ່ຕູ້ກັບພີ່ໂບ້ເນາະ ທີ່ພານ້ອງມາຊົມມາທ່ຽວເບິ່ງສິ່ງທີ່ນ້ອງບໍ່ເຄີຍເຫັນຈັກເທື່ອ ນ້ອງກໍໄດ້ເຫັນເນາະ. ຝາກໄປກົດຕິດຕາມຊ່ອງຂອງພວກເຮົາເນາະ ຫຼາຍຄົນອາດຈະຮູ້. ສຳລັບຄລິບນີ້ເຮົາຕ້ອງຈົບຄລິບໄວ້ສ່ຳນີ້ກ່ອນ. ເຮົາຕ້ອງກ່າວຄຳວ່າສະບາຍດີ ພົບກັນຄລິບໜ້າ ບາຍບາຍ.